ଫ୍ରେଣ୍ଡସ୍, ଇଟା ଆମେ ଆସିଛୁ ସୁମିତ ଭାଇଙ୍କର ଘରକେ। ଆଜି ଆମେ ଷ୍ଟାଣ୍ଡାର୍ଡ ବର୍ଡର ଉପରେ କେତେଟା କଲେକ୍ସନ ଦେଖିଦେମା। ଏଟା ଦେଖୁନ୍, 6500ର। ଏଟା 6500 ଟଙ୍କାରେ। ହଁ, ଏଟା 6500ରେ। ଏଟା ନର୍ମାଲ ବ୍ଲାଉଜ ପିସ୍ ଆଏବା ରାମା ଗ୍ରୀନରେ। ତାର ବାଦ ଏଟା ଦେଖୁନ୍, କୋଣାର୍କ ଡିଜାଇନ। କୋଣାର୍କ ପ୍ୟାଟର୍ନରେ। ଏଟା ବି ସବୁ ଷ୍ଟାଣ୍ଡାର୍ଡ ବର୍ଡରରେ? ହଁ, ଏଟା ବ୍ଲାଉଜ ପିସ୍‌ରେ ଏନ୍ତା ୱାର୍କ ଆସବା। ଦେଖୁନ୍ ଶାଢ଼ୀରେ। ଆଉ ତାର ପ୍ରାଇସ୍ କାଣା ରହୁଛେ? ପ୍ରାଇସ୍‌ଟା ରହେବା 6800 ଟଙ୍କା। 6800 ଟଙ୍କାରେ। ଏଟା ଦେଖୁନ୍, ଲାଇଟ୍ କଲରରେ ଗୁଟେ ଅଛେ, ଯେନ୍ଟା କି 6500 ଟଙ୍କା ପଡ଼ବା। ଏଟା 6500 ଟଙ୍କାରେ ଆସି ଯାଉଛେ। ଷ୍ଟାଣ୍ଡାର୍ଡ ବର୍ଡରରେ ଆସିଗଲା। ଏଟା 7000 ଟଙ୍କାରେ। ଏଟା 7000 ଟଙ୍କାରେ। ଏଟା ବ୍ଲାଉଜ ପିସ୍‌ରେ ଏନ୍ତା ୱାର୍କ ଆସବା। ଦେଖୁନ୍। ୟୁନିକ୍ କଲର, ୟୁନିକ୍ ଡିଜାଇନରେ ଅଛି। ଏଟା ଗୁଟେ ଆସିଯାଇଛି ଦେଖୁନ୍। ଏଟା ଅଛି ଅଫିସିଆଲ ପ୍ୟାଟର୍ନରେ ଷ୍ଟାଣ୍ଡାର୍ଡ ବର୍ଡର। ଏଟା 7000 ଟଙ୍କାର। ରାମା ଗ୍ରୀନରେ ଆସିଗଲା ଦେଖୁନ୍। କଲସି ଗଡୁ ହାତୀ ଡିଜାଇନ ଅଛି। ଏଟା 7500 ଟଙ୍କାରେ। 7500। ଏଟା ପ୍ଲେନ୍ ବ୍ଲାଉଜ ପିସ୍ ରହୁଛେ ନା? ହଁ, ପ୍ଲେନ୍ ବ୍ଲାଉଜ ପିସ୍। ଏଟା ଗୁଟେ ଦେଖୁନ୍, ମାଛ ଡିଜାଇନ। ଏଟା ଦେଖୁନ୍। ଏଟା 7000 ଟଙ୍କାରେ, ଏଟା ବ୍ଲାଉଜ ପିସ୍ ଏନ୍ତା ମାଛ ମାଛ ବ୍ଲାଉଜ ପିସ୍ ଆସବା। ଓ, 7000 ଟଙ୍କାରେ ବି ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଏଟା ଦେଖୁନ୍, 8000 ଟଙ୍କାରେ। 8000 ଟଙ୍କାରେ। ଏଟା ବି ବ୍ଲାଉଜ ପିସ୍‌ରେ ଏନ୍ତା ୱାର୍କ ଆସବା ଦେଖୁନ୍। ଫ୍ଲାୱାର ଡିଜାଇନ ଉପରେ ଅଛି, ବ୍ଲାଉଜ ପିସ୍ ଏଟା ୱାର୍କ ଆସି ଯାଉଛେ। ୱାର୍କ ଆସିଯିବା। ଏଟା 8000 ଟଙ୍କା ପଡ଼ବା। ଏଟା ହଉଛେ 8000 ଟଙ୍କାରେ ଆସି ଯାଉଛେ। ହଁ। ଆଉ ଏନ୍ତା ତ ଦେଖୁନ୍, ଇନୁ ବହୁତ ସାରା କଲେକ୍ସନ ଅଛି। ଆପଣ ମାନେ ଯଦି ସୁମିତ ଭାଇଙ୍କର ଘରକେ ଭିଜିଟ କରବେ ତ A to Z ସବୁ କଲେକ୍ସନ ନେଇ ପାରବେ ପୁରା ଆଫୋର୍ଡେବଲ ପ୍ରାଇସରେ।